ສະຫວັດດີຄັບ ກາບທັກທາຍສະບາຍດີພີ່ນ້ອງສູ່ຜູ້ສູ່ຄົນຄັບ. ມື້ນີ້ຢູ່ຫ້ອງຊື່ໆ ພີ່ນ້ອງ ກະເລີຍທົດສອບລອງເບິ່ງ ເອົາໄມ້ກະຖິນນະພີ່ນ້ອງ ເອົາໄມ້ກະຖິນນີ້ມາເຮັດຟືນດັງໄຟລອງເບິ່ງພີ່ນ້ອງ. ນີ້ ອັນນີ້ຄືກັນ ຄືຕົ້ນກະຖິນເດ້ພີ່ນ້ອງ ທີ່ວ່າຕັດອອກຈາກໝ່ອງຫັ້ນ ບັດທີນີ້ມັນໄດ້ແຫ້ງ ມັນຕາຍ ມັນແຫ້ງເປັນອັນຮຽບຮ້ອຍເນາະ. ບ່າວຕະກະຊິທົດສອບວ່າໄມ້ກະຖິນມັນຊິເປັນໄຟບໍ່ ໄຟຊິຕິດບໍ່. ບ່າວຕະຊິມາຕັດເປັນທ່ອນໆ ແລ້ວກະຊິມາຜ່າ ຊິໄປກໍ່ໄຟລອງເບິ່ງພີ່ນ້ອງ ວ່າໄມ້ກະຖິນຊິເປັນເຊື້ອໄຟດີຫຼືບໍ່ດີພີ່ນ້ອງ. ດຽວໄປລຸ້ນນຳກັນພີ່ນ້ອງ. ມາ ຕັດກ່ອນ ອັນດັບແລກ ຕັດກະແຂງສຸດໆເລີຍພີ່ນ້ອງ ຄືໄມ້ກະຖິນແຫ້ງເລີຍພີ່ນ້ອງເດີ. ມາ ຕັດຂາດເປັນອັນຮຽບຮ້ອຍ ສອງທ່ອນພີ່ນ້ອງ. ດຽວບ່າວຕະຊິມາຜ່າເຮັດ ຊິມາຜ່າເປັນສີກໆ ເປັນຟືນ ແລ້ວກະຊິທົດສອບລອງເອົາໄປກໍ່ໄຟລອງເບິ່ງ ເພາະວ່າມີຫຼາຍຄົນບອກວ່າໄມ້ກະຖິນມັນຈະເປັນໄຟຂີ້ເກືອອະໄລວະ. ມື້ນີ້ບ່າວຕະກະມີຂໍ້ສົງໄສ ຊິມາໄຂຂໍ້ສົງໄສນັ້ນ ໂດຍທ່ອນໄມ້ກະຖິນແຫ້ງ. ມາ ລຸຍກັນເລີຍ ຜ່າເປັນສີກໆ ແລ້ວກະຊິໄປກໍ່ໄຟລອງເບິ່ງພີ່ນ້ອງ ມັນຈະເປັນໄຟຫຼືບໍ່ເປັນໄຟ ຫຼືບໍ່ເປັນໄຟ. ຖ້າບໍ່ເປັນໄຟກະອາດຈະແມ່ນຄວາມເຂົາເນາະ ຖ້າເປັນໄຟກະແจ๋ວໂລດພີ່ນ້ອງ. ສີມັນແດງປານນີ້ ຄືຊິບໍ່ເຫຼືອເນາະພີ່ນ້ອງເນາະ. ບ່າວຕະຄິດວ່າ ຕາມໃນຄວາມຄິດຂອງບ່າວຕະນະ ບໍ່ມີໄມ້ຫຍັງທີ່ຈະທົນທານໄຟໄດ້ນະພີ່ນ້ອງນະ. ບ້າ ໄມ້ສີດີປານນີ້ ເປັນຫຍັງຊິບໍ່ເປັນໄຟເນາະພີ່ນ້ອງ. ມາລຸ້ນນຳກັນ. ການຜ່າເປັນອັນຮຽບຮ້ອຍພີ່ນ້ອງ. ນີ້ສອງທ່ອນ ຜ່າໄວ້ສອງທ່ອນ. ດຽວບ່າວຕະຊິຜ່າໄອ້ຊິ້ນນ້ອຍໆ ເຮັດເປັນເຊື້ອເພີງແບບອ້ອຍນະພີ່ນ້ອງ ເປັນເຊື້ອກ່ອນ. ດຽວຈະຟັນເອົາເສດອັນບາງໆໄປເປັນເຊື້ອ ແລ້ວກະຈັ່ງໃສ່ພວກໃຫຍ່ໆຈັ່ງຊີ້. ເຫັນເຮົາເອົາໄມ້ກະຖິນມາກະມີຄົນມາເວົ້າຢູ່ ໄມ້ກະຖິນເພິ່ນວ່າຈະເປັນໄຟຂີ້ເກືອອະໄລ. ມາ ມື້ນີ້ບ່າວຕະກະຊິມາໄຂຂໍ້ ໄຂຂໍ້ສົງໄສພີ່ນ້ອງ ວ່າມັນຊິເປັນ ບໍ່ເປັນໄຟຈິງບໍ່ ທົດສອບລອງເບິ່ງ. ແຕ່ໃນຄວາມຄິດຂອງບ່າວຕານະ ຄິດວ່າໄມ້ກະຖິນແຫ້ງຄົງຈະບໍ່ເຫຼືອ ຖ້າໄມ້ກະຖິນສົດນັ້ນບໍ່ແນ່ ເພາະໄມ້ກະຖິນມັນມີນ້ຳຫຼາຍ. ໄດ້ເຊື້ອເປັນອັນຮຽບຮ້ອຍ ໄປ ໄປລຸຍກັນຢູ່ເຕົາໄຟເລີຍບາດນີ້. ມາພີ່ນ້ອງ ບໍ່ລອງກໍບໍ່ຮູ້ພີ່ນ້ອງ ໄມ່ລອງໄມ່ຮູ້ນະຄັບ ໄມ່ລອງກໍໄມ່ຮູ້ ບໍ່ລອງກໍບໍ່ຮູ້. ມາ ຈັດໃຫ້ເບິ່ງພີ່ນ້ອງເອີຍ ຊິເປັນໄຟຫຼືບໍ່ເປັນ ຄືຄຳເຂົາວ່າ ຈັດໄປໂລດ. ຄັນສົງໄສຫຍັງລະເຮັດໃຫ້ມັນຮຽບຮ້ອຍໂລດນະ. ໃສ່ເຂົ້າໄປຫຼາຍໆໂລດ ຢ້ານມັນບໍ່ເປັນໄຟ ໃສ່ເຂົ້າໄປຫຼາຍໆໂລດ. ນີ້ ອັນນີ້ແນວອອຍໄຟກໍຄືຊອງກາແຟ ຈູດເຂົ້າໄປ. ຊິມາໄຂຂໍ້ສົງໄສໄມ້ກະຖິນແຫ້ງ. ລຸ້ນໄປເບິ່ງນຳກັນພີ່ນ້ອງ ເບິ່ງໄປພ້ອມກັນວ່າຊິເປັນໄຟຫຼືບໍ່ເປັນ. ນີ້ ພໍເຮົາຈູດອອຍໂຕນີ້ແລ້ວ ໂຕໃຫຍ່ນີ້ເຮົາກໍສຸມໃສ່ເລີຍ ນີ້ ສຸມໃສ່ເລີຍ. ມາລອງເບິ່ງບາດນີ້ ນີ້ ສຸມເຂົ້າໄປ ນີ້ ສຸມເຂົ້າໄປ ເປັນຫຼືບໍ່ເປັນກໍຮູ້ກັນພີ່ນ້ອງ. ຖ້າບໍ່ເປັນໄຟມັນຈະດຳ ແລ້ວກໍຂຶ້ນຄວັນ ຖ້າມັນເປັນໄຟ ໄຟມັນຈະລຸກຕິດ. ດຽວມາເບິ່ງພ້ອມກັນພີ່ນ້ອງ ເບິ່ງໄປເລື້ອຍໆ ເບິ່ງແບບຍາວໆເລີຍພີ່ນ້ອງ ເບິ່ງໄປແບບຍາວໆເລີຍ. ຖ້າມັນຕິດໄຟ ມັນກໍຈະລຸກເປັນໄຟ ຖ້າມັນບໍ່ຕິດ ມັນກໍເປັນດຳໆ ແລ້ວກໍຄວັນຈະເປັນຂະໂມງໂຂງເຂງໄປຈັ່ງຊັ້ນພີ່ນ້ອງ. ຖ້າມັນບໍ່ມີຄວັນ ຖ້າໄຟລຸກ ສະແດງວ່າໄມ້ກະຖິນເປັນເຊື້ອໄຟໄດ້ຢ່າງແນ່ນອນ. ນີ້ ໄມ້ກະຖິນກໍ່ໄຟ ນີ້ ບ່າວຕາຈະເຮັດໄວ້ເປັນຈັ່ງຊີ້ເລີຍພີ່ນ້ອງ ເຮັດໄວ້ສຳລັບໜຶ້ງເຂົ້າພີ່ນ້ອງເອີຍ ໜຶ້ງເຂົ້າ ດັງໄຟໜຶ້ງເຂົ້າ ເຮັດອາຫານ ເຮັດຢູ່ເຮັດກິນ ກໍຄືໃຊ້ຟືນທັງນັ້ນເລີຍ. ໄມ້ທີ່ເກັບໄດ້ຕາມຂ້າງທາງແດ່ເອີຍ ແລ້ວກໍໄມ້ຢູຄາທີ່ໃຊ້ຈາກງານມາເກົ່າໆ ແບບຜຸໆ ປວກກິນປວກຫຍັງ ເຮົາໄປໃຊ້ການໃຊ້ງານບໍ່ໄດ້ ເຮົາກໍເອົາມາກໍ່ໄຟໜຶ້ງເຂົ້າ ຍາມມື້ເຊົ້າມື້ແລງຈັ່ງຊີ້ ຊຸມື້ພີ່ນ້ອງ. ມື້ນີ້ບ່າວຕາກໍຈະມາລອງໄຂຂໍ້ສົງໄສກ່ຽວກັບໄມ້ກະຖິນເນາະ. ນີ້ ບ່າວຕາຈະເອົາມາກອງໄວ້ໝ່ອງນີ້ ຖ້າມັນບໍ່ເປັນໄຟ ບ່າວຕາກໍຈະເອົາໄປຖິ້ມ ຖ້າມັນເປັນໄຟ ບ່າວຕາກໍຈະໃຊ້ຈົນມັນໝົດ ແລ້ວກໍຫາມາໃໝ່ອີກ. ເບິ່ງພີ່ນ້ອງ ບໍ່ເປັນໄຟຈັ່ງໃດພີ່ນ້ອງ ເຫັນບໍ່ນີ້ ລຸກຢ່າງດີເລີຍນີ້. ຫຼືວ່າ ຖ້າບອກວ່າບໍ່ເປັນຖ່ານ ເປັນໄຟຢູ່ແຕ່ບໍ່ເປັນຖ່ານ ກໍອີກຢ່າງໜຶ່ງນະພີ່ນ້ອງນະ. ມາເບິ່ງພີ່ນ້ອງ ຖ້າບໍ່ເປັນຖ່ານກໍຕິດຕາມເບິ່ງໄປພ້ອມກັນພີ່ນ້ອງ ເປັນຖ່ານຫຼືບໍ່ເປັນ. ຖ້າເປັນໄຟນີ້ ບ່າວຕາຄິດວ່າໂອເຄ ສ່ຳນີ້ນະ ມັນກະອາດຈະມີຄວັນແດ່ເລັກນ້ອຍ ເພາະໄຟໄໝ້ໆ ມັນກໍມີຄວັນຢູ່ແລ້ວແຫຼະພີ່ນ້ອງ. ແຕ່ວ່າເປັນຖ່ານບໍ່ນີ້ອີກຢ່າງໜຶ່ງນະ ເພາະວ່າເນື້ອໄມ້ມັນເປັນໄມ້ເນື້ອອ່ອນ. ເປັນບໍ່ພີ່ນ້ອງ ເປັນໄຟບໍ່? ບໍ່ເຫຼືອພີ່ນ້ອງ ລຸກດີປານຫຍັງ. ນີ້ຄືໄມ້ກະຖິນເດີພີ່ນ້ອງເດີ ບໍ່ແມ່ນໄມ້ຢ່າງອື່ນເດ້ ໄມ້ກະຖິນຄັກໆເລີຍລະນີ້ ເປັນໄຟຄັກຢ່າງຫຍັງ ລຸກແບບບຶ້ມໆເລີຍພີ່ນ້ອງ ເນຍ. ນີ້ຄືຜົນງານຂອງໄມ້ກະຖິນ. ຖ້າຜູ້ໃດຄິດ ຢາກຫາຟືນດັງໄຟໃນປ່າ ຫຼືວ່າໃນໄຮ່ໃນນາ ຖ້າຄິດວ່າໄມ້ກະຖິນບໍ່ເປັນໄຟ ຢ່າຄິດນະພີ່ນ້ອງ. ນີ້ບ່າວຕາລອງໃຫ້ເບິ່ງແລ້ວນະ ໄມ້ກະຖິນນີ້ເປັນໄຟນະພີ່ນ້ອງ ແຕ່ວ່າເປັນຖ່ານບໍ່ອີກຢ່າງໜຶ່ງ. ດຽວລຸ້ນເບິ່ງນຳກັນຈົນຈົບຄລິບພີ່ນ້ອງ ວ່າເປັນຖ່ານບໍ່ ຊິພໍຍ່າງຫຍັງສຸກບໍ່ ໄປເບິ່ງພ້ອມກັນ. ໄຟລຸກຢ່າງສວຍງາມພີ່ນ້ອງ ໜຶ້ງເຂົ້າ ໜຶ້ງປາ ໜຶ້ງຫຍັງກະຊ່າງພີ່ນ້ອງ. ຖ້າໄຟລຸກຂະໜາດນີ້ ຖືວ່າສຸກແທ້ແນ່ນອນພີ່ນ້ອງ. ສ່ວນຖ່ານນັ້ນ ບ່າວຕາຄິດວ່າໜ້າຈະພໍໄດ້ປີ້ງປູປີ້ງປາ ໜ້າຈະພໍໄດ້ກິນຢູ່ເດີພີ່ນ້ອງເດີ. ປີ້ງປາ ປີ້ງເນື້ອ ປີ້ງຫຍັງ ບ່າວຕາວ່າໜ້າຈະພໍໄດ້ກິນຢູ່. ຫຼັງຈາກໄຟໄໝ້ຍຸບເບິດແລ້ວ ຕໍ່ໄປມັນກໍອາດຈະເຫຼືອແຕ່ຖ່ານເນາະ. ຖ້າເບິ່ງໄປພ້ອມກັນພີ່ນ້ອງວ່າ ມັນຈະເປັນຖ່ານໃຫ້ເຮົາຍ່າງປູຍ່າງປາໄດ້ບໍ່. ມາເບິ່ງພີ່ນ້ອງນີ້ ຫຼັງຈາກທີ່ເຮົາເຜົາເປັນແສງຟືນແສງໄຟ ຈາກໄຟລຸກມາເປັນອັນຮຽບຮ້ອຍ ຕອນນີ້ກະຖາມວ່າເປັນຖ່ານບໍ່ພີ່ນ້ອງ ເບິ່ງ ຖ່ານເປັນບໍ່ພີ່ນ້ອງ? ນີ້ຖ່ານ ເປັນຖ່ານພີ່ນ້ອງ ເປັນຖ່ານແບບສຸດຍອດຄືກັນພີ່ນ້ອງ. ສາມາດປີ້ງປູ ປີ້ງປາ ປີ້ງກົບ ປີ້ງຂຽດ ປີ້ງຫຍັງກໍໄດ້ພີ່ນ້ອງ ປີ້ງໄກ່ກໍໄດ້ ປີ້ງໝູກໍໄດ້ພີ່ນ້ອງ. ຖ່ານນີ້ພີ່ນ້ອງ ເບິ່ງນຳກັນພີ່ນ້ອງ ໄມ້ກະຖິນ ເປັນຖ່ານຄັບພີ່ນ້ອງ. ເປັນໄຟແລ້ວຍັງບໍ່ພໍພີ່ນ້ອງ ຍັງເປັນຖ່ານອີກນີ້ພີ່ນ້ອງ. ຖ່ານນີ້ ຖ່ານແດງດີປານຫຍັງພີ່ນ້ອງ. ໄມ້ກະຖິນທີ່ຈາກບ່າວຕາໄປຜ່າມາຫວ່າງຫັ້ນ ເຮັດໃຫ້ເບິ່ງຫາຍຂໍ້ສົງໄສເປັນອັນຮຽບຮ້ອຍພີ່ນ້ອງນະ. ຖ້າທ່ານໃດຊອບຄລິບນີ້ ຢ່າລືມກົດໄລ ກົດແຊ ກົດຕິດຕາມພີ່ນ້ອງ ຊ່ອງຂອງບ່າວຕາ Channel ພີ່ນ້ອງ. ນີ້ ໄມ້ກະຖິນເປັນຖ່ານເດີພີ່ນ້ອງເດີ. ສະຫຼຸບແລ້ວກະເປັນຖ່ານພີ່ນ້ອງ ດັງໄຟ ກໍ່ຟືນກໍ່ໄຟ ປີ້ງປູປີ້ງປາກິນໄດ້ຮຽບຮ້ອຍພີ່ນ້ອງ. ນີ້ ຖ່ານດີປານຫຍັງ. ໂອ້ຍ ພີ່ນ້ອງປ້ອງປາຍສູ່ຄູ່ສູ່ຄົນເອີຍ. ສຳລັບຄລິບນີ້ກໍຊິໄດ້ປິດຄລິບໄວ້ສ່ຳນີ້ພີ່ນ້ອງ. ດຽວໄປພົບພໍ້ກັນຄລິບຕໍ່ໄປພີ່ນ້ອງ. ສຳລັບຄລິບນີ້ ບາຍບາຍ.